ଇହାଦେ ଗୁଟେ ଏନ୍ତା ଜିନିଷଟେ ଦେଖିଛେଁ, ଇ ଗୋପୀ ଯେନ୍ 16 ସହସ୍ର ଗୋପୀ ଅଛନ୍। ହଁ। ଆରେ ତୁମର ବିନା ମତେ କେହେ ନାଇଁ ଚିହ୍ନବାର୍ ତାଲି। ଆର୍ ତୁମେ ଯଦି ମତେ ସେଇ ଜାଗାରେ ସାହାଯ୍ୟ ନାଇଁ ହେବ, ହଁ। ଇନେ ଆରେ ମୋର୍ ବୋଲିକିରି କିଏ ଅଛେ ଗୋ? ତାହେଲେ କହି ରଖ ତ ଗୋ ବାବୁ, କାଣା ଯେ? ସଖା। କହେ ସିନା ଜାନି। ତାହେଲେ କହିଦେମେ। ହଏ। ଆରେ ସରାବନର ଝରିଆଥି, ହେ ସରାବନର ଝରିଆଥି, ହଁ। ବହୁଛେ ଝରନ ଗୋ ସଜନୀ, ସଜନୀ ମୋର ସଜନୀ। ମାମୁଁ ଗୋ, ବାବୁ କେନେ ବୋଲୁଛେ? ଆରେ ସରାବନର ଝରିଆଥି, ହେ ସରାବନର ଝରିଆଥି ବହୁଛେ ଝରନ ଗୋ ସଜନୀ, ସଜନୀ ମୋର ସଜନୀ। ହେ ଦୂତୀ ଗୋ ରାନୀ ମୋର ଗେହ୍ଲେଇ କଦମ ତଲେ ଖେଲୁଥୁଲି ପାନି। ହେ ଦୂତୀ ଗୋ ରାନୀ ମୋର ଗେହ୍ଲେଇ କଦମ ତଲେ ଖେଲୁଥୁଲି ପାନି। ଆନି ତ ତାକର୍ ମୋର୍ ବୁହେନ୍ ବୋଲଛନ୍, ଇ ତାକର୍ ବୁହେନ୍ କେ ମୁଇଁ ଆନିଦେଲେ କାଁ କରବେ ଗୋ ଇମାନେ? କାଁ କରବା ବସୁ କାଁ ଗୋ? କାଁ କରବ? ସଖା, ଯେତେବେଲେ ମୋର୍ ମାଇଁ ଘରେ ବୋଇଲି, ଦୂତୀ ଘରେ କାଁ ବୋଇଲେ, ତୁମର ମାଇଁ ଘରକେ ଏନ୍ତା କଥା କହେସ କାଁ ବୋଇଲି। ହଁ, ହଁ, ହଁ। ଆରେ ଯଦି ବୁହେନ୍ ବୋଲମି ବେଲେ ଦୂତୀ ଘରେ ଯାତେ କେଁ ବୁଝଛେ। ଆଗୋ ବୁହେନ୍ ବୋଇଲେ ଯିବୁ ଗୋ? ବୁହେନ୍ ବୋଇଲେ ଯିବୁ? ଓ ବୁହେନ୍ ବୋଇଲେ କେନ୍ତା କି ଯିମି? ଫେର୍ ମାଇଁ ବୋଇଲେ ହେଲା କେନ୍ତା କି ଯିମି? ବା, ମାଇଁ ଭନ୍ଦା ତମର ଆଡ଼େ ନାଇଁ ଚଲବାର୍? ନାଇଁ ରେ ମା। ବାବୁରେ, ଧୋକା ଝୋକ୍ ଚଲଉଛୁ। ତାହେଲେ ଦୂତୀ ଘରେ କହୁଛ। ହଁ, ହଁ। ଯେ ବୁହେନ୍ କାଁ ହେଲା ଇ ତୁମେ ବୋଇଲ ବୋଲଛନ୍ ନାଇଁ? ହଁ। ବାବୁରେ, ଯେତେବେଲେ ରାଧା ଜନ୍ମ ଗ୍ରହଣ କରିଥିଲେ, ହଁ। ସେଇ ପଦ୍ମବନରୁ ଯାଇକିରି ବୃଷଭାନୁ ଆନିଥିଲେ ପିଲା। ହଁ। ଆନିକିରି ମା ଚଞ୍ଚଳାକେ ଦେଇଥିଲେ। ହଁ। ସେହି ଜାଗାରେ ରାଧା କାଁ କରିଥିଲେ? କାଁ କରିଥିଲେ? ଆଖି ଦେଖୁନି ଥାଇ, କାନେ ଶୁଣୁନି ଥାଇ, କି କୌଣସି ଖାଦ୍ୟ ବି ଖାଉନି ଥାଇ। ଇ ସମୟରେ କାଁ ହେଲା? ଚଞ୍ଚଳା ନିଜେ ଧରିକିରି ଆମର ଘରକେ ଆଇଥିଲେ। ହଁ। ଯଶୋଦା ମତେ ଧରିଥାନ୍। ହଁ। ଆଇଲେ ବୋଇଲେ, "ନାନୀ, ଦେଖ ତ ମୁଇଁ ଝିଟେ ଟୁକେଲଟେ ପାଇଲି ଯେ, ଆଖି ଦେଖବାର୍ ନି, କାନେ ଶୁନବାର୍ ନି, କି କିଛି ଖାଇବାର୍ ନି। କି କିଛି କହେବାର୍ ମହାନ ମୁସ୍କିଲ ହେଇଗଲା, ମୁଇଁ କାଣା କରସି ନାନୀ?" ବୋଇଲେ। ହଁ। ଇ ସମୟରେ ମୋର୍ ମା ଯଶୋଦା କାଁ ବୋଇଲେ ଜାନିଛ? କାଁ ବୋଇଲେ? ତ ଗୁଟେ କଥା କର, ଇ ଝିଅକେ ଟିକେ ମତେ ହେଲେ ଦିଅ ତ, ଯଦି ମୋର୍ ବି ଯଦି କ୍ଷୀର୍ ଖାଇଲେ ତ କିଛି ଗୁଟେ ଅଛେ ବାଟେ। ବାବୁରେ, ଯେତେବେଲେ ମୋର୍ ମା ମତେ ଧରିଥାନ୍ ବାମ କରରେ, ରାଧାଙ୍କୁ ଯେତେବେଲେ ଡାହାଣ କରରେ ଧଇଲେ, ହଁ। ଯେତେବେଲେ ଆମର ଦୁହିର ରଙ୍ଗଟା ପ୍ରସ୍ତ ହେଇଗଲା, ହଁ। ଇ ସମୟରେ ରାଧା ରାଏଁ, ରାଏଁ, ରାଏଁ କାନ୍ଦିଥିଲେ ପିଲା, ଆର୍ ମୋର୍ ମାର୍ ଏକା କ୍ଷୀର୍ ଖାଇଥିଲେ। ଯଦି ଗୁଟେ ମାର୍ ସ୍ତନରୁ ଆମେ ଦୁହି ଲୋକ କ୍ଷୀର୍ ଖାଇଥିଲୁ, ଆମେ ଭାଇ ଭଉଣୀ କାଣା ନୁହେଁ ଭାଇ? ବେଲେ ସେନେ ତାନେ ଭାଇ ଭଉଣୀ ହେଲ। ମୁଇଁ ଅଲଗା ବୁଝୁଥିଲି ଗୋ ବାବୁ। ମାୟାପୁର ଭାଇ। ଏ ବାବୁ, ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ହେ ବାଲ୍ୟକାଲେ ମାତା କୁଲେ ଦେଖିଥିଲି, ବାଲ୍ୟକାଲେ ମାତା କୁଲେ ଦେଖିଥିଲି, ଖାଉଥିଲା ମାତା କ୍ଷୀର। ହଁ। ଦୂତୀ ଆସ ତ ଗୋ ଦୂତୀ, ଶୁନ ତ ଗୋ ଦୂତୀ, ଦେଖ ତ ଗୋ। ହେ we. ଆରେ ମୁଁ ପରା ନନ୍ଦ କୁମର। ହାତୀ ଝୁଲଇ ରେ ହାତୀ ଝୁଲଇ, ଦିଶଇ କେଡ଼େ ସୁନ୍ଦର। ଦୂତୀ, ତାହେଲେ ତୁମେ ଟିକେ ଯାଇକରି ଘାଏ ଡାକି ଆନ ତ କାଁ ବୋଲୁଥିଲି ଗୋ, ମାମୁଁ ଗୋ, ଇମାନେ ପ୍ରକୃତରେ ନନ୍ଦ ଯଶୋଦାଙ୍କର ପୁଅ। ହଁ। ପ୍ରକୃତରେ। ହଏ ଗୋ। ଆଗ ପିଲା ହେଲେ ଛପନା କଟିଯିବା ଜନ୍ତୁ ଖୁଲା ମେଲାରେ ତେନେ ଜନ୍ମଗ୍ରହଣ କଲେ। ଇ ପିଲା କାଁ ହେଲା ଯେ ବନ୍ଦୀ ଘରେ ତେନେ ଜନ୍ମଗ୍ରହଣ କଲେ? ହଁ। ସେଇ କଂସର ବନ୍ଦୀ ଘରେ ତେନେ ଦଶ ଦଶ ଶିଙ୍କୁଳ ଲାଗିକରି ସେଇ ଜାଗାରେ ପିଲା ତେନେ ଜନ୍ମଗ୍ରହଣ କରିଥିଲେ। ଆଗ ବନ୍ଦୀ ଘରେ କି ପାଇଁ ହେଲ ଜନ୍ମ, ବନ୍ଦୀ ଘରେ କି ପାଇଁ ହେଲ ଜନ୍ମ ବାପ, ଶ୍ୟାମ ଘନ ମୋର ଗେହ୍ଲା ଶ୍ୟାମ ଘନ। ବନ୍ଦୀ ଘରେ କି ପାଇଁ ହେଲ ଜନ୍ମ, ହେ ବନ୍ଦୀ ଘରେ କି ପାଇଁ ହେଲ ଜନ୍ମ ବାପ, ଶ୍ୟାମ ଘନ ମୋର ଗେହ୍ଲା ଶ୍ୟାମ ଘନ। ମାମୁଁ ଗୋ, ଆଗୋ ତୁମେ ଜଗତ କରତା, କହ ବନ୍ଦିଶାଳର କଥା। ହଏ ଗୋ, ବନ୍ଦିଶାଲେ ଜନ୍ମ ହେଲା କି ଯେନ ବି ହେଲା? ସେଇ କଂସର ବନ୍ଦୀ ଘରେ ଯେତେ ଜନ୍ମଗ୍ରହଣ କରିଥିଲେ, ସେନର କଥା ପଚରୁଛେ। ହଏ ଯେ ତତେ କାଁ ଲାଜ ଲାଗଲା ବୋଲତେ? ମତେ ଲାଜ ଲାଗଲା ତ କହୁଛେ। ହଁ, ହଁ, ହଁ। ଆଗୋ ତୁମେ ଜଗତ କରତା, କହ ବନ୍ଦିଶାଲର କଥା। କାହା ଯୁଗୁ ପାଇଲ କଷଣ, ହାୟ କାହା ଯୁଗୁ ପାଇଲ କଷଣ ବାପ, ଶ୍ୟାମ ଘନ ମୋର ଗେଲା ଶ୍ୟାମ ଘନ। ଆଗୋ ମାମୁଁ, ଆଗୋ ହାତେ ଗୁଡ଼େ ଲୁହାର ବେଡ଼ି, କଂସର ବନ୍ଦି ଘରେ ପଡ଼ି। ହଁ। ତୁମର ମା ବାପା ଦଶ ଦଶ ଶିଙ୍ଖଳି ଲାଗିକରି ସେ କଂସର ବନ୍ଦି ଘରେ ରହିକି ଥିଲେ, ଆର୍ ତୁମେ ସେ କଂସର ବନ୍ଦି ଘରେ ତାହେଲେ ଜନ୍ମଗ୍ରହଣ କଲ। କାହା ଯୁଗୁ ପାଇଲ କଷଣ, ହାୟ କାହା ଯୁଗୁ ପାଇଲେ କଷଣ ବାପ, ଶ୍ୟାମ ଘନ ମୋର ଗେଲା ଶ୍ୟାମ ଘନ, ଶ୍ୟାମ ଘନ ମୋର ଗେଲା ଶ୍ୟାମ ଘନ। ତାହେଲେ ସେ କଂସର ବନ୍ଦି ଘରେ ଯେତେବେଲେ ତମେ ଜନ୍ମଗ୍ରହଣ କଲ, ସେନର କଥା ଯଦି ମତେ କହିଦେବ ବେଲେ, ମୁଇଁ ବିଶ୍ୱାସ କରମି ଯେ ପ୍ରକୃତରେ ନନ୍ଦ ଯଶୋଦାଙ୍କର ପୁଅ କୃଷ୍ଣଚନ୍ଦ୍ର। ହଁ, ଯିମି। ଯେ ଗୁଟେ କଥା ପିଲା। ଆରେ ମୋର ମା ବୁଆ ମତେ ଖୁଲା ମେଲାରେ ଜନମ କଲେ, କି କେନ୍ ବନ୍ଦିଶାଲେ ଜନମ କଲେ, କି କେନ୍ ବାରିଆଡ଼େ ଜନମ କଲେ, ଏଇ ଦୂତୀ ଘରର କାଏଁ ଯାଉଛେ? ଦୂତୀର କାଏଁ ଯାଉଛେ ଯେ କହୁଛେ ଯେ ବାବୁ? ନାଇଁ, ମତେ ପଚରେଇଥିତେ ହେନ୍ତା କିଛି ମନ ଦୁଃଖ ନାଇଁ। ଆଗ ରହ। କାଣା? ପଚରେଇଥି ତ କିଛି ମନ ଦୁଃଖ କରବାର ନି ନ। ହଁ। ଆଗ ବାବୁ, ତୁମର ମା ବାପା କେନ୍ତା କେନ୍ତା ଅଛନ୍ ପିଲା? ହଁ। ଏସୁ ଚାଷ ବାସ କଲ କି ନାଇଁ? ତମର କୁକୁରା ଛେମରା କେନ୍ତା ଅଛନ୍? କୁକୁରା ଚିମରା କେନ୍ତା ଅଛନ୍? ହଁ? ଏନ୍ତା କିଛି ପଚରାଇ ହେସି। ଚାହା ଟିକେ ପୁରକି ପୁରକା କରି ଦେବାର କଥା। ନାଇଁ, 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 ନାଇଁ। ନାଇଁ। ହେଟା ପଚରେଇଥିତି। ଆଗ, ହଁ? ହେଟା ପଚରେଇଥିତି। ହଁ। ଆଇଲା ବେଲକେ ତ ତାକର ମା ବାପାକେ ଦେଖିଲି, ଇ ବାବୁକେ ଟିକେ ନି ଦେଖିବ। ଆଇଲା ବେଲେ ତାକର ଘର ବାଟେ କରି ଆଇଲି କିନି। ବେଲେ ତାକର ମା ବାପାକେ ଦେଖିଲି, ବାବୁ କାହିଁ ଗଲା ଗୋ ବୋଲି ଯେ, ହେ ଆଡ଼େ କେନ୍ ଥିବା ଗୋ ବୋଲେ ମୁଇଁ ପଲେଇ ଆଇଲି। ମାନ୍ତା ମାନେ କରସନ୍, ମାନ୍ତା କରବାର କଥା। ପକେଇ ଦେସନ୍ ଖଟ୍ ଗୁଟେ, ହାଁ? ବୁଆଇ ପକେଇଥିଲା ଖଟ୍କେ ଫେର୍ ଲେହେଟେଇ ଦେସ ତମର ଘରେ। ଏ ପିଲା, ଆରେ ମାତା ପିତାଙ୍କ ଯୁକ୍ତ କାଳେ, ବିଧି ଯାହା ଲେଖିଲା କପାଳେ। ହେ ମାତା ପିତାଙ୍କ ଯୁକ୍ତ କାଳେ ଗୋ ଦୂତୀ ଯୁକ୍ତ କାଳେ। ଆରେ ବିଧି ଯାହା ଲେଖିଲା କପାଳେ। ବାବୁରେ, କପାଳ ଲେଖନ କେ କରିବ ଆନ, ନିଶ୍ଚୟ ଘଟିବ ସିନା। ମାତା ପିତାଙ୍କ ଯୁକ୍ତ କାଳେ ବିଧି ଯାହା ଲେଖିଲା କପାଳେ। ଯେନ୍ଟା ଯାର୍ କପାଲେ ଲେଖା ହେଇଛେ ଆଜ୍ଞା, ହେଟା ନିଶ୍ଚୟ ଘଟବା ଲାଗି ବାଧ୍ୟ ହେଇ। ରଜାର ପୁଅ କେନ୍ତା ଯୁଗୀ ହେଇଗଲା ଗା ବୋଲେ ନାଇଁ ହେଇପାରେ। ହଁ। ସେଟା କପାଲର ଲେଖା। ବାବୁରେ, ଯାହାର ପୂର୍ବ ଭାଗ୍ୟ ଥିବ ତା ପୁତ୍ର ବୈରାଗୀ ହୋଇବ। ବରା ହେଇବା? ଏଇ, ବରା ନୁହେଁ। ବୈରାଗୀ ଅର୍ଥ ସନ୍ନ୍ୟାସ ନେଇ ପାରନ୍, ବାବା ହେଇ ପାରନ୍। ବାବା ହେବେ, ବାବା ହେବେ, ବାବା ହେବେ। ବାବୁରେ, ହଁ। ଯାହାର ପୂର୍ବ ଭାଗ୍ୟ ଥିବ ତା ପୁତ୍ର ବୈରାଗୀ ହୋଇବ। ହଁ। ତ ଦୂତୀ ଘରେ କହେବାର ମାନେ, ହଁ। ତମେ ବନ୍ଦିଶାଲେ କାହେଲା ଜନମ ହେଲ? ହଁ। ଇ ଜଗତ ଛପନା କୋଟି ଜୀବକେ ତୁମେ ଜନ୍ମ ଗ୍ରହଣ ଦେଇ ପାରୁଛ, ତୁମେ କାହେଲା ଇ ବନ୍ଦି ଘରେ ଜନମ ହେଲ ବୋଲଛୁ। ଯେ ହଏ ଗୋ, ଇଟା ତୁମେ ଗଲେ, ହଁ। ଆର୍ ଫିରଲା ବେଲେ କହିଦେଲେ ନାଇଁ ଚଲେ। ଏଁ? ମୋର୍ ବିଲେଇ ହେଇକିରି ମତେ ଫେର୍ ମାଓ କରୁଛେ। ଆଜି ମଲା, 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 ମଲା। ଆଜି ମଲା, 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 ମଲା। ଇ ଚନ୍ଦନ ଭଟିଆକେ କେ ଆନି ମୋର୍ ଠାନେ ଖଞ୍ଜି ଦେଲା? ଇ ଚନ୍ଦନ ଭଟିଆକେ ଆନି କରି କିଏ ମୋର୍ ଠାନେ ଖଞ୍ଜି ଦେଲା? ଆଜି ମଲା, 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 ମଲା। ଓ ସଖା, ଗୁଟେ କଥା ଜାନିଛ? ଇ ଖଟି ଆଏଲା ନ ଆର୍ କେନ୍ତା କର୍ମି ବୋଲୁଛେ, ଖୁରି ଗିନା ନି ମାଜୁ ବେଟି। ଭେରି ଭାଜୁଛେ, ଝୋଲ୍ ନି କରୁ। ଆରେ ମୁଇଁ ତ ଗୋ ପର ପିଲା। ହଏ। ହେ ମହି ମୁଡ଼ିଏ ନଟ ବୁଲୁଟ, ମହି ମୁଡ଼ିଏ ନଟ ବୁଲୁଟ। ହଁ। ହେ ମହି ମୁଡ଼ିଏ ନଟ ବୁଲୁଟ, ସବୁ କରି ଦେମି ଢିଲା। ଏ ଆଜି ମଲା, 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 ମଲା। ମାମୁଁ ଗୋ, ଆଗୋ କେତେ ଦିନୁ ଭାବିଥିଲି ଚନ୍ଦନ ଘଟିଆକେ ଭେଟ୍ମି ବଲି, ଇ ରାଜୁ ଘଟିଆକେ ଭେଟ୍ମି ବଲି। ଦୂତୀ, ଆଜକେ 10 ବର୍ଷ। ଏ ଦେଖ ତ, ଲୋକ ହସା ନି ହେବ। ନା, ନା। ଇନେ ଯଦି ଚନ୍ଦନ ଘଟିଆ ରାଜୁ ବଲବ ବେଲେ ଫେଲ୍ ହେବା। ମୋର୍ ଭାଇ ବନ୍ଧୁ ବାପା ମାନେ ଯାହା ଅଛନ୍। ଆରେ ଗପୁରିଆ ବଲ, ନନ୍ଦର ପିଲା ବଲ, ଏ ସାଜବା। ଓ ନନ୍ଦର ପିଲା ବଲମି? ହଁ, ଗପୁରିଆ ବଲ। ଆଗୋ କେତେ ଦିନୁ ଭାବିଥିଲି, ଇ ଗୋପର ପିଲା ନନ୍ଦର ପୁଅକେ ଭେଟ୍ମି ବଲି। ହଁ। ଇ କୃଷ୍ଣ ବାବୁକେ ଭେଟ୍ମି ବଲି। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚାଲା। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚାଲା। ହେ ଆଜି ମଲା, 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 ମଲା। ମାମୁଁ ଗୋ, ଯଦି ପ୍ରକୃତରେ ତାନେ ଗୋପୁରର ସେଇ ନନ୍ଦ ଯଶୋଦାଙ୍କର ପୁଅ କୃଷ୍ଣଚନ୍ଦ୍ର ଭଗବାନ, ଇଟା ଗୁଟେ କାଣା କହି ନି ପାରନ୍? ହେଁ? ଆରେ ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥାରେ, ମୂର୍ଖ କି ପାରିବ କହି? ରମ୍ଭା କି ଜାଣିବ କୂଳର ସ୍ୱାଦ, କୁକୁର ଖାଉଛି ଦହି। ଯଦି ପ୍ରକୃତରେ ତୁମେ ଗୁଟେ ଜ୍ଞାନୀ ପିଲା ହେଇଥିବ, ହେଁ? ଇ କଥାବାର୍ତ୍ତା କହିଦେଇ ପାରବ। ଆର୍ ଯଦି ତୁମେ ଇସ୍କୁଲ ଦେଖବାର୍ ନି, ଯେନ୍ତା ତାପନେ ଇସ୍କୁଲ ଦେଖବାର୍ ନି, ହେଁ? ତୁମେ ଯାହା କହେଲେ କାଁ କରବ? ହେଲେ ଟିକେ କି ଗଲେ ସେନକେ ଟାଉଁଡ଼ୁଛୁ ଯେ କିନି, ସବୁ ଜାଗା ପି ପା, ପି ପାଉଁ, କାଁ କରୁଛେ। ପିଲା, ହେଁ? ପର ଦୁଃଖ ଦେଖି କାନ୍ଦେ ୟା ପରାଣ, ମହତ ମନୁଷ୍ୟ ସେହି। ପର ହିତ ଲାଗି ଦିଏ ଯେ ଜୀବନ, ତା ଠାରୁ କେ ବଡ଼ ନାହିଁ। ପରର୍ ଦୁଃଖରେ ଯଦି ଦୁଃଖୀ ହେଇପାରୁଛୁ ପିଲା, ଜଣେ ଯଦି ଖାଉଥିବୁ, ଜଣେ ମାଗିଦେବା, ତାହାକେ ଯଦି ଦେଇ ଦେଇ ପାରୁଛୁ, ଇଟା ହଉଛେ ଧର୍ମ। ଦୂତୀ ଘରକେ ଆମେ ନିଜର୍ ଲୋକ୍ ବୋଲି ଡାକିଥିଲେ, ଆମର୍ ନିଜର୍ ଦୁଃଖର୍ କଥା ଜଣାବାର୍ ଲାଗି। ହେଲେ କାଁ କରବୁ, ମାନେ ହେଥିର୍ ଲାଗି ତ ମେକିଣିଆ ଯା ନାକେ କାନେ ସବୁଆଡ଼େ ବେଧେ ହଉଛନ୍ ରେ ପିଲା। କାଏଁ ବୋଲସନ୍ ଜାନିଛୁ? ହେ ତୁ ହେଲେ ପାରୁଆ, ମୁଁ ହେବି ଛଞ୍ଚାଣ, ଛାଞ୍ଚି ନେବି ତୋର ମୁଣ୍ଡ, ଭକ୍ଷ ଫୁଟାଇଲେ ରୁଧିର ଖାଇବି, କରିଦେବି ଖଣ୍ଡ ଖଣ୍ଡ। ତାର ମତଲବ କାଣା? ଗାଈ ହୋଇ ପୁଣି ତାଲୁକ ଚାର୍ଜୁ, ଭଲେ କି ଛାଡ଼ିବ ଗୋପୁରିଆ ନନ୍ଦର ପୁଅ ଷଣ୍ଢ। ତୁମେ କାଏଁଥି ଷଣ୍ଢ? ଏ ବିଦ୍ୟାର ଷଣ୍ଢ। ବିଦ୍ୟାର ଷଣ୍ଢ ବେଲେ ମୁଇଁ ଯେନ୍ଟା ପଚରେଛେ ହେଟା କହ। ଆଚ୍ଛା। କଣ ବୋଇଲା କେ ଯେନ୍ଟା ପଚରେଛେ ହେଟା ତାଲବଟା ବାନ୍ଧିକିରି ପଲାସି। ବାବୁରେ, ତାହେଲେ କହିଦେମା। ଷଣ୍ଢ ଯେତେ ହୁକାରେ, ସେତ୍କି ଛେରତେଲ ବି ଯା। ତାଲବଣ୍ଡାରେ ବାନ୍ଧିଲେ ତ ଆର୍ ଛେରତେଲ ପଳାବ। ସଖା, ସବକିର ଲାଗ ଲାଗବ, ଇ ମାଇକିନାକର ଲାଗ ନାଇଁ ଲାଗବ। ମାଝି ଲାଗ ଯଦି ଲାଗଲୁ, ଲାଗିଥିବୁ, ଚିରେଇକିରି ମରବୁ। ପାଞ୍ଚ ଲୁକେ ଥିବୁ ବେଲେ ବି ଆଗ ସେଟା ଘାଇ ନି ଦେଇଥି ତ କାଏଁ ବୋଲବି? କାଣା ସେ ବୋଲଛୁ? ବାବୁରେ, ତାହେଲେ କହିଦେବାର୍କେ ପଡ଼ବା। ଆରେ କହୁଛନ୍ତି ହରି ଶୁଣଲୋ ଚତୁରୀ, ଯାହା ପଚାରିଲ ମତେ। ହଁ। ଆରେ କପାଲ ଲେଖନ କିଏ କରିବ ଆନ? ଆଗୋ କପାଲ ଲେଖନ କିଏ କରିବ ଆନ? ହଏ, ହଏ। ଆର୍ ନିଶ୍ଚୟ ଘଟିବ ସତେ ଲୋ ଦୂତିକା, ନିଶ୍ଚୟ ଘଟିବ ସତେ। ଏ ବାବୁ, ହେ ଗୋ ଦିନେ କେତୁ ବ୍ରହ୍ମା ହୋଇ ମହାମନା, ଦୂତୀ ଗୋ ଭାର୍ଯ୍ୟା ସଙ୍ଗେ ଗଲେ ବନ। ହଏ, ହଏ। ଆରେ କୁଶ କାଟି ମୁନି ଯତନେ ରଖିଲେ। ହଁ। ଆଗୋ କୁଶ କାଟି ମୁନି ଯତନେ ରଖିଲେ। ହଏ ଗୋ। ଆରେ କପିଲା କଲା ଭକ୍ଷଣ ଋଷି ଦେଖିଣ। ହେ ମାର ମାରିଣ କଲେ ବନ୍ଧନ ଗୋ, ମାର ମାରିଣ କଲେ ବନ୍ଧନ। ବାବୁରେ, ଯେତେବେଳେ କେତୁ ବ୍ରହ୍ମା କାଣା କରିଛନ୍? ହଁ। କୁଶ ବିଡ଼ାକେ ଥୁଇ ଦେଇଛନ୍। ହଁ। ଆର୍ ଯେତେବେଲେ ସ୍ନାନ କରୁଛନ୍, ହଁ। ଇ ସମୟରେ କାଁ ହେଇଥିଲା? ସେନକେ ସୁରଭି ଗାଈ ପହଞ୍ଚିଥିଲା ବାବୁ। ସେ କୁଶ ବିଡ଼ାକେ ତାମାନେ ଭକ୍ଷଣ କରିଦେଲା। ହଁ, ହଁ। ଋଷି କାଣା କଲେ? କାଁ କଲେ? ସେଇ ଗାଈକେ ଅନେକ ପ୍ରକାର ମାଡ଼ ମାରିଥିଲେ। ହଁ। ଆର୍ କେବଳ ତାହାକେ ବନ୍ଧନ କରି ରଖିଥିଲେ ରେ। ହଁ, ହଁ। ଇ ସମୟରେ କାଁ ହେଇଥିଲା ଜାନିଛୁ? କାଁ ହେଇଥିଲା? ଆଗୋ ଖୁଜି ଖୁଜି ଆସି ସୁରଭି ପ୍ରବେଶି ଦେଖି କପିଳା ବନ୍ଧନ। ହଁ। ଆଗୋ ଖୁଜି ଖୁଜି ଆସି ସୁରଭି ପ୍ରବେଶି ଗୋ ଦେଖି କପିଳା ବନ୍ଧନ। ହଁ। ଆର୍ କାକୁତୈନ ଶାପ୍ୟ ତାକୁ ଦେଲେ। ହଁ। ଆଗୋ କାକୁତୈନ ଶାପ୍ୟ ତାକୁ ଦେଲେ। ହଏ, ହଏ। ଆର୍ ଦ୍ୱାପରେ ଜନ୍ମିବ ପୁଣ କେତୁ ବ୍ରହ୍ମା, ଏ କଥା ନୁହଇ ଆନ। ଆଗୋ ବାବୁ, ଯେତେବେଲେ ତେନେ ଶାପ୍ୟ ଦେଇଛନ୍, ସେ ଶାପ୍ୟରୁ ମୁକ୍ତି କେନ୍ତା କରି ପାଇବେ? ପିଲା, ଯେତେବେଲେ ସୁରଭି ଗାଈ ସନ୍ଧ୍ୟା ହେଇଯାଇଛେ, ହଁ। ଆରେ ମୋର୍ ସନ୍ତାନ କାହିଁ ବୋଲା ଏତ୍କି ବେଲ ତକ୍ ନାଇଁ ଫିରଲା। ହଁ। ଟିକେ ମୁଇଁ ଦେଖି ଯାସି ତ। ହଁ। ଯେତେବେଲେ ସୁରଭି ଗାଈ ଦେଖି ଯାଇଛନ୍, ହଁ। ତ କପିଳା ଗାଈ ବନ୍ଧନରେ ଅଛନ୍। ହଁ, ହଁ। ଇ ସମୟରେ କହେଲେ, ହଁ। ହେ କେତୁ ବ୍ରହ୍ମା, ହଁ। ମୋର୍ ସିନା ପୁତ୍ର ନାବାଳକ ଶିଶୁ ଆଏ, ଜାନି ନାଇଁ ପାରଲା ପଶୁ ଆଏ ବୋଲିକି ତାମର କୁଶ ବିଡ଼ାକେ ଭକ୍ଷଣ କରିଦେଲା। ହଁ, ହଁ। ତାହା ବୋଲି ତୁମର ବାଗିର୍ ଲୋକ୍ ବି ତାମାନେ ମୋର୍ ସନ୍ତାନକେ ଏତ୍କି ମାର୍ ଦେଇକି ଯେନ୍ ବାନ୍ଧିକି ରଖିଛ। ହଁ। ଇଟା ଭଲ୍ କଥା ନୁହେଁ। ହଁ। ଆଗୋ କପିଳାକୁ ଯେଉଁ କଲ ବନ୍ଧନ, କଂସ ତୁମକୁ କରିବ ବନ୍ଧନ। ହଁ। ଆଗୋ ଏ କଥା ନୁହଇ ଆନ। ହଁ। ନାରୀମଣି, ହଁ, ମତେ ଆନି ଦେ ରାଧା ସଜନୀ ଗୋ, ହେ ମତେ ଆନି ଦେ ରାଧା ସଜନୀ। ବାବୁରେ, ଦୂତୀ ଘରେ କହୁଥିଲେ ଏଇସେନ୍ ଛେକି କରି। ହଁ। ଆରେ ବସ୍ ଷ୍ଟାଣ୍ଡକେ ନାଇଁ ଯିବା, ଗାଡ଼ି ନାଇଁ ଆଇବାର ଆଗରୁ ହାତ ହଲଉଥିବ ବୋଇଲେ ବସ୍ ଅଟକାବା ଆଜ୍ଞା? ହଁ, ନାଇଲେ ପଲେଇ ଯିବା। ବସ୍ ଆଇଲେ ହାତ ମରାଇ ଆସି ବସ୍ ଷ୍ଟାଣ୍ଡ ଥି। ଆମେ ହେତେ ଦୂର ଦେଖଲେ ଏନ୍ତା ହାତ ଛେକଛୁ। ବାବୁରେ, ସୁରଭି ଗାଈ କାଁ ବୋଇଲେ? ହଁ? ତୁମେ ଯେନ୍ ମୋର୍ ପୁଅକେ ବାନ୍ଧିକି ରଖି, ତମକେ ବର୍ତ୍ତମାନ ମୁଇଁ ଅଭିଶାପ ଦଉଛେଁ। ହଁ। ସେହି ଦ୍ୱାପର ଯୁଗରେ ମଥୁରା ନଗରେ, ହଁ, କେବଳ ଦେବକୀ ବସୁଦେବ ରୂପରେ ତୁମେ ଜନ୍ମ ଗ୍ରହଣ କରବ। ହଁ, ହଁ। କେବଳ ଦେବକୀ ଏବଂ ବସୁଦେବ ରୂପରେ ଜନ୍ମ ଗ୍ରହଣ କରବ। ହଁ। ଆର୍ ତୁମର ଗର୍ଭରୁ ଯେତେବେଳେ କୃଷ୍ଣ ଭଗବାନ ଜନ୍ମ ଗ୍ରହଣ କରବେ, ହଏ ଗୋ। ତୁମେ ସେହି ଦିନେ ଏକା ମୁକ୍ତି ପାଇବ ବୋଲି ନିଜେ ସୁରଭି ଗାଈ ଅଭିଶାପ ଦେଇଥିଲେ ବାବୁ। ହଁ। ବାବୁରେ, ଆରେ ହରିବଂଶରେ ପ୍ରମାଣ ଲୋ ଦୂତିକା, ଦେଖ ହରିବଂଶରେ ପ୍ରମାଣ। ହେ ଯେବେ ଅବିଶ୍ୱାସ ଯାଇ ଦେଖି ପକଇ, ହେ ଯେବେ ଅବିଶ୍ୱାସ ଯାଇ ଦେଖି ପକଇ, ତୁମେ ଆଗୋ ନାରୀ। ବାବୁରେ, ହଁ। ସେହି କୃଷ୍ଣ କଳାରେ ମୁଗ୍ଧ ହୋଇ, ହଁ। ଜଣେ ଆଜ୍ଞା, ହଁ। 100 ଗୋଟି ମୁଦ୍ରା ପ୍ରଦାନ କରିଛନ୍। ତାହାକୁ ଆମେ କାଣା ଦେଇ ପାରମା? ହଁ। କେବଳ ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଁ, ହଁ। ହେଲେ ସେ ଆଜ୍ଞା ଯେତେ ଦିନ ବି ସଂସାରରେ ବଞ୍ଚିକିରି ଥିବେ, ପିଣ୍ଡରେ ଯଦି ପ୍ରାଣ ଥିବା, ହଁ। 120 ବର୍ଷ ପର୍ଯ୍ୟନ୍ତ ପିଣ୍ଡରେ ପ୍ରାଣ ଥୋ ବୋଲା ଆନନ୍ଦବାଲ। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପ୍ରାପ୍ତ ହୋ ବୋଲା ଆନନ୍ଦବାଲ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଲାଗି ଥୋ ବୋଲା ଆନନ୍ଦବାଲ। ହରି ବୋଲ। ଆହୁରି ପାରେ। ହରି ବୋଲ। ତାହେଲେ ଯତନେ। ଏଁ? ଯତନେ।